ကိုခေါ်ကြသည့်တရားတော်မှာရန်ကုန်မြို့စပန်းလမ်းဒါကာတူးဖြစ်သူဥစ္စံကျော်ဦးနေနိုင်ကီလာနာပုဂ္ဂိုလ်ကြီးတူဦးဟာဆရာတော်ဘုရားသည်သနာတော်အားဖြင့်ဟောကြားတော်သင်သည့်တရားတော်များကိုဆက်လက်၍နားကြားတော်မူကြပါခင်ဗျာခန္ဓာကိုယ်ပေါ်ပါဒကာကြီးတို့အခု တကယ်တော့လို့လည်းဗျာဖြစ်ပြပါပဲလို့ဒီဖြစ်ပြဆိုတာဟုတ်တယ်တကယ်ကြီးမှန်တယ်ဒီဖြစ်ပြကဆုံးပါမှာနော်ဖြစ်ပြဆိုတာကရှိတယ်ဘယ်လိုဖြစ်ပြလဲသောတာပန်နဲ့ဖြစ်ပြသရဂံနဲ့ဖြစ်ပြအနာဂံနဲ့ဖြစ်ပြအဲအကုန်လုံးဖြစ်ပြကိုဆုံးသွားတော့မှာမဖြစ်မပြေဖြစ်ပါဗျာနော်အဲ့ဒါသောတာပန်နဲ့ဖြစ်ပြဆိုသရဂံနဲ့ဖြစ်ပြပဲအနာဂံနဲ့ဖြစ်ပြပဲ ยะหันดาเจรผิดเปียไม่ใช่เนาะไอ้นี่တော့ดกาจีผิดเปียป่ะเว้ยโหลပြောတယ်ဥစ္စာผิดเปียကကြီးသေးတယ်ดกาจีอ่ะโกตาบาโนโซတဲ့ဥစ္စာကတော့อธิญญาไม่ရှိดิเนาะเป็นอธิญญาไม่ရှိတယ်ปัญญาดีวิญญาดีปัญญาดีแกอติต้องไม่ရှိเนาะอติต้องไม่ရှိတယ်ဥစ္စာโกตาบาหาဖြင့်วิญญาดีขอปรมัตถ์ก็ปอก ပရမတ်ကိုပေါက်တယ်ဥစ္စာကဖြစ်တာဒီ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 ဒါဝိသိဖြစ်တာပြတ်တာသိတာကဘယ်လိုသိမလဲတဲ့ယုတ်ဤပေါက်ပြန်လာတဲ့ဝေဒနာကိုသိတယ်ဖြစ်ပါနော်ဝေဒနာကိုသိတယ်ဝေဒနာသိရတာကလေတဲ့ဓာတ်ကြီးလေးပါးဤလက္ခဏာသဘောကိုသိရမှာဖြစ်ပါခန္ဓာကိုယ်ရှာလိုက်တော့ဓာတ်ကြီးဓာတ်ကြီးလေးပါးဤဓာတ်ကြီးတို့ဖြစ်ပြကိုတော့သိပါတယ်လို့ပြောတယ် เนาะဖြစ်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 ကိုသိပြီဆိုလို့ရှိလို့ရှိရင်ဖြစ်ဓာတ်ဤသဘောတွေလက္ခဏာတွေတွေ့ရလားတွေ့တယ်ဓာတ်ကြီးလေးပါးလက္ခဏာသဘောလက္ခဏာတွေကိုဘုရားပြောပါဗျာဟမ်အကြည့်ရမပြောရပါအဲ့ဒီကြောင့်ပြောမယ်အဲ့ဒါဓာတ်ကြီးလေးပါးဤလက္ခဏာသဘောတွေကိုဒကာကြီးရဲ့ညတော့ပြတာဥပတ္တိတဲ့ဒိဋ္ဌိနဲ့ဇာတိတဲ့ဇယားနဲ့မရဏနဲ့ เนาะดกาจีก็တော့เนเนตมาธิชีโลจินรู้ได้ปกปู่โลดีก็ပြောไล่โลชินตบาวะปอกปอกเลยนะดิโหติญญุลิเตผู้บ่ครับเออๆๆไอ้တော့ดกาจีขันธ์มาตัจจีเลบายลักษณะเวชิใช่ป่ะลักษณะปอกมาตบาวะหยอกใช่ป่ะเนาะตบาวะหยอกมาตบาวะปอกใช่ป่ะตบาวะมาไม่หยอกโลชินตบาวะเบร้อมาปอกบ่ได้เนาะไอ้တော့ดกาจีขันธ์มาตัจจีเลบายลักษณะตบาวะหาเพียง ปฐวีธาตุอาโภธาตุตีโสธาวายโสธาดีหาไม่ใช่ใช่มั้ยเนาะไอ้တော့ปฐวีธาตุอาโภธาตุตีโสธายุคเนี่ยนานเนี่ยตะทัตติเพตะทัตติเป็ดตัวดิโซดะลักษณะเนี่ยมีรู้ยะลักษณะก็เวหาโกไม่มีล่ะอีกแล้วมาอ๋อเจอแล้วครับไอ้တော့ดกาจีนอกโกเตยาตื่นตรงไล่ดูชื่อดูชื่อเนี่ยดกาจีก็ตมาธิชื่อดาปู่เลยเนาะตื่นตาได้ปู่ว่าดกาจีก็ที่มา ညစီလေးပဲပြီးတော့အခါတဲ့အာယုန်လေးနဲ့စပြီးတော့အာနာပါနာထွက်တာလေးပြီးဝေနာလေးပြီးထွက်တာလေးပြီးဝေနာလေးပြီးဒါကဗမာရိပဲရှိသေးတယ်။ဝိပါဒနာမဆိုင်သေးဘူး။နော်ထွက်တာပြီးဝေနာပြီးထွက်တာပြီးဝေနာပြီးအဲ့ဒီလိုပြီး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 လာရောတော့ကြာကြတော့ဒကာကြီးခန္ဓာကအောက်ကအမာနဲ့ကိုယ်နဲ့တွေ့လိုက်တဲ့အခါဖပါဖြစ်လာတယ်ဝေဒနာဖြစ်လာတယ်။ဝေဒနာဖြစ်လာတော့ ဒကာကြီးခန္ဓာမှာဓာတ်ကြီးလေးပါးဤလက္ခဏာသဘောဟာသင်စာရဲမှာတော့ဒကာကြီးပထဝီဤလက္ခဏာသဘောဟာတင်းနေတောင်းနေဒီမှာနော်မာတယ်ဒီလိုရေးထားတယ်ဒီမှာအဲ့ဒါဒကာကြီးခန္ဓာကပထဝီဤလက္ခဏာသဘောဟာဖြစ်သေးသေးချာချာခန္ဓာမှာရှာလိုက်ပြီဆိုလို့ရှိရင်တောင်းတာပေါ်လာတယ်ဒီမှာတောင်းတာပေါ်လာတော့တောင်းတယ်လို့သိတဲ့နာဒီမှာပြစ်စုံမှာပေါ်လာတော့နော်ဒီမှာတောင်းတာတောင်းရုပ်ကပေါ်လာတော့တောင်းတယ
ขันธ์5ชุไล่ตัวต่องลาတော့ต่องเลยลูกตีได้น่ะต่องนาเลยหาဖြင့်เนเนนี่ต่องเลยลูกตีไล่แต่ဥစ္စာအဲ့ဒါဗံတတိအနတ္တတဲ့ခဏိကအနတ္တတဲ့မြတ်စွာဘုရားဟောတာခင်ဗျာနော်ဗံတတိအနတ္တဆိုတဲ့ဥစ္စာကယေအရင်လူသိဆင့်ပြီးတော့တောင်းဆုံးကြီးမြင်နေရတယ်ယေအရင်သိဆင့်တာတကကြီးခန္ဓာမှာတောင်းရုပ်ပေါ်လာတော့တောင်းမယ်လို့သိလိုက်တာပဲနာတောင်းတာကြီးတောင်းဆုံးကြီးအောင်မေ့နေရတယ်ဟုတ်ပါဘူးတောင
ဒီတော့လိုက်ပါပမာတိနဲ့ချင်းမှာပြီးတော့တခါတည်းရှိပြီးတော့ပမာတိနဲ့ပညာနဲ့နှစ်ပါးပေါင်းချင်းရပါ
ปัญญาก็อาตาบ่เปลี่ยนแล้วผิดวิปัสสนาญาณอัญญมตาหมู่สมาธิเนี่ยปัญญาเนี่ยมาบ่มาฉิ่งနိုင်เบ้ဆိုလို့ရှင်สมาธิก็อาตาบ่ပြီဆိုရင်ဖြစ်ဖြစ်ไปบ่อยู่สมาธิลွန်บ่ญาณนี่ใช่ครับพี่หนูเนี่ยสอบพะยะก็อายุเตอลွန်เนี่ยดิณปาชื่ออายุอลွန်ณปาจาเดมาเมสิมาปริปทาอเลอละสรแม้เกชิบาเด้เอ้อหนูเนี่ยสอบพะยะครับครับพี่ไม่ทําไม่อยู่ครับเออๆๆไอ้นี่တော့อายุอลွန်จาเดก็ มิสิมาปริปราโลออทาเดไอ้တော့အခုယောဂီပုဂ္ဂိုလ်ကြီးကသမာဓိနဲ့ပညာနဲ့ကဘယ်လိုပေါင်းချိန်တယ်လဲဆိုတော့မချိန်တတ်တော့ဘူးအာသမာဓိဝင်ချိန်တယ်ဗျအဲတရားတပီးတော့မသိဘူးမသိဘူးအဲ့တော့သမာဓိနဲ့ထားတာကြီးပဲအဲသမာဓိနဲ့ပညာနဲ့နှစ်ပေါင်းပေါင်းချိန်ရပါတကကြီးဒီကတရားကြီးခန္ဓာကဝေဒနာတစ်ခုပေါ်လာပြီတကကြီးရှင်းပါနော်ဝေဒနာတစ်ခုပေါ်လာတော့ပထဝီယုတ်ဤလက္ခဏာကပေါ်ပေါ့နော်ရ
ตีนเนี่ยลูกตีเนี่ยนะใช่มั้ยหน้าที่อย่างเดียวอุดมมาตัวดาติวินาติตัวดาติวินาติอะไรอ่ะใช่มั้ยไอ้นี่ลูกตีนี่แหละหน้าหาออกกับอมานะกูเนี่ยด้วยไล่แต่เฉยคามาเอ่อนับป้องส่งเนาะผ่าตาเวทนาขึ้นแล้วตีนน่ะป้อล่ะแล้วตีนเนี่ยลูกตีดีหน้าที่อย่างมันนี่ไหนเนาะกูตัวโหเนี่ยกูเปี่ยวกว่าทีมาตีนยกก็ป้อล่ะดิตีนยกป้อล่ะแล้วตีนเนี่ยลูกตัวที่ขาซ้าไล่ขึ้นน่ะล่ะ เวทนาขันธ์ซ้าเลยเวทนาขันธ์ซ้าได้ไอ้ตีนเนี่ยตบาวะโหตมะดีเนี่ยอชูแล้วไม่ย่าหรอกอชูไม่ย่าตัวตีนเนี่ยองค์ตาหาโหเนเนนี่ตีนลาดะกาตีพี่รอตะกะปูเตปูเตปูเตปูตะกะจีปาตมีญาชื่อมาโหใช่ป่ะปาตมีญาหาชื่อดอกตะกะจีปาตมีชื่อดอกปาลิเดียวมวยเด้อพอตะกะจีเนาะใช่ป่ะ 2ရက်ကနေပြီးတော့2ရက်2ရက်ကနေပြီး3ရက်4ရက်4ရက်ကနေပြီးငါရက်ဆင်းတဲ့ဆင်းတဲ့ရက်ရက်ကနေပြီးတော့လဖြစ်သွားတယ်လဖြစ်သွားတော့တခါနှစ်ဖြစ်သွားတယ်နှစ်ဖြစ်သွားတော့တခါတဲ့ဆင်းတဲ့ငါနဲ့အနှစ်နဲ့ဖဲဆိုတော့တမမြင်သွားဘူးလားပါဠိတယောက်မွေးတယ်ပါဠိတယောက်မွေးတော့ဒီပါဠိဤအဓိပ္ပာယ်သဘာဝကိုငါပါဠိရဖြစ်အဲ ตะกาจิตตะเลยဆိုတော့ตะกาจิไม่သိဘူးล่ะใช่ป่ะตะกาตะกาจิป่าลิมาแล้วเว้ยงาป้าหาဖြင့်ดอนะใส่ชื่อเด้เอองาป้าหาဖြင့်อนันตุรก็อนันนุญะเนะလို့ဆိုတော့ตะกาจิသိมาบ่เอ้ยတော့ขานาโกบอก็ยุบหนาโกเลยเว้ยยุบผ่องเปลี่ยนแล้วเด้อุตส่าห์แล้วตุ้มวยอ่ะดิใช่ป่ะป้าหลุมวยอ่ะดิป้าอดิเปสภาวะตีออกมาโก เบลูผิดล่ะตะเลยนี่หลูสู่แต่สภาวะตีออกเนาะเอ้ยတော့เนเนนี่ตีนล่ะเลยสู่แต่จี้จี้ล่ะล่ะเนาะใช่ป่ะไอ้တော့ญาติตัวพญาก็เอ่อฌาติสุราผิดล่ะตาเสยาสุราเน่งกว่าตามรณาสุราผิดกว่าตาติกุกว่าสุราผิดล่ะเด้ทีสุรายัดเด้เนี่ยเบ้สุราผิดกว่าเด้ไอ้တော့ดียกอีเวทนาฮะตีนน่ะป้อล่ะတော့ตีนน่ะนี่กูตีตาตีนน่ะกูลักษณะกูเตชาพา ဒီလိုမြင်နေတဲ့ဥစ္စာကဒါချက်ပညာယုံကြည်ဒါချက်ဘာမှမဆိုင်ဘူးအနတ္တတုံးကြီးဒီပေါ်ဥစ္စာနေတာကပထဝီယုံအာဘောယုံတေဇောယုံဝါယောယုံဒါပဲရှိနော်ဒီပထဝီယုံတင်းလာတယ်ဆိုတော့တင်းလာလေးကိုနာငါသွားသိတာပဲအဲ့ဒီတင်းတဲ့သဘာဝအတိလက္ခဏာလေးကိုဖွားကြည့်ဒီတင်းနာကိုရှာကြည့်တာတင်းနာကလည်းအာယုံပဲရှိတယ်ပြုတ်ပါလို့ဘောနဲ့သူဖောက်ပြန်တာဟုတ်ပါဘူးနော်အဲ့ဒါတင်းတဲ့ဟာလေးကနည်
ตะยะกะตะยะเตยะตะกะจี้จี้มะหลอกน่ะเนเนลิเตนเนเตนบีเป็ดตี้เป็ดกะจี้จี้มะหลอกน่ะเนเนลิไอ้ตะโพเตนน่ะตี้เป็ดกว่านี่พอว่าดิอะเมียวๆเปียวไปผิดๆๆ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 
Then I got it, you know, your Then there, you get water, then there, you can't have them down in the field. Huh? You might say, I know. Then you got your water, be done. Then there, you can't have it now. Then you got your water, then there, you know, in the field. Oh, then there, water, the mule. Down a ball, I remember. This is about young ball, down there, ball, or down there, you feed it now. You're not down there, you know, who? This is about.
这时候把账呢就过了，账哪里我自己来管的。接哎，一个湖南天佑哥包了的，天佑哥接过来，通佑包了，哎，张佑包了的，张佑哥他看着滴滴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 的，张佑哥接过来，张梅都看到我了，没去叫我拿，接过来，有拿抽过来，张天佑接，张佑接，通佑包了，通佑包了的呢，通梅路这边呢，湖南那个接过来又是江北路的呢，接手把包的有，那里张梅有，通梅有啊接。接来哎呦，该查包了的呢，该电路地点呢，该打接包了，该电路看账目啊了没去？哎呦，奥拿包了的，奥内路地点呢，奥内路看账目哪哪了没去呀？那接来呢，接查包了，接查个接，有地打包了，有地打个接，哎，布拉包布拉个接，伊拉包伊拉个接，路拉拉包路拉拉接，接来呢，哎，你就包完了，牛牛彪没了，三个拉一你咋个？你如果对嘛，他不也落嘛？是吧？是不是？你如果对了些，别查你对哪里做了些？这个一三个拉那么聪明的，到了家对啊，你这是阿爸妈不？阿爸妈。哎，喏，哎个三个拉多红了，这个一对了。对嘛？一，这个一看那是这家城来的个，电脑包了多，电脑里我自己给他把里的情况包，第五个那这家那是他妈里来的家那有，为了俺母的是他妈里来俺母的。包开好钱哦，喏，哎，就包开好钱来着，男姐姐就姐姐的弟弟，没有弟弟来的，这个阿姨，哎，男姐姐就姐姐，没有叫弟弟来的，为啥那个爹来着？底下他妈的叫乌龟的，懂吗？最多那他妈屁呀哦，喏，屁的嘛算那哦，他妈的那乌龟的，为啥那个的家大就他妈的那的家大有的，哎着，为啥那个阿母大就他妈的那阿母大，哎着嘛，男的也好钱。We pass on that, yeah, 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 yeah,你阿用你了，就在那个地看他，都看为了哪？那有跑偏了的，电啊、灯啊、通啊、电啊、盖子都看这是阿姨包了的，怎么看他紧张？他一张，都看为了哪的阿姨都看他，哎里头，对吗？为了哪这家大老包了的，恁那灯哪的说的，灯那了什么往里头爬？都屁的么大呀？屁么大多？哎里头为了哪的不包了的，就他妈的那钱花多的多了些，为了哪哈？哎，经常拉的是说，那哈我都靠为难，就没看啥去，没看啥去了，那是要别干的，你妈修了，你不别干，你妈对人，你妈没对不？在楼里。哎，你妈对人，你妈没对不？哎，这包车，哎，这包车来这车干嘛？你家在家打水，你家在家打油，你家在家灌打水，你家在家灌打油，你家拿木打水，你家拿木打油，弄那么多地呢，又那么多地呢，喏。为了哪里也比来过比就便宜啊！阿大哥，哪里去感受你的这他妈的，咋的？弄过的？哎呦，没什么不对的，包车那边就那些，那皮鞋、那皮鞋不来地里面，有皮鞋来地里面。哎呦，大家去，为了那经常来这，这个的，那没看咋见到，没看咋见到，那下边哪里家地来，为了哪地来，哪里家地来，为了哪地来，哪里家地来，为了哪地来，我查的你呀，哪么地了？那我弄完了，我查的你呀，你的奥秘。
ငါနာတိကထားမှာပဲဆိုလို့နေတဲ့အောင်မိတယ်နာတိကထားတယ်တော့လည်းမနေဘူးဒီမှာသွားသိတာဒီမှာသိတယ်တော့လည်းနာကမခံစားချင်ဘူးဒီမှာပြေးသိတယ်အဲ့တော့မှသဘောပေါက်ပါလေဩနာငါနာတိကထားလိုက်တယ်လေ तू မနေဘဲဝေဒနာသွားသိလိုက်ပါလားဝေဒနာထားလိုက်တယ်တော့လည်းမနေပါလားသူနာတိကဒီဩငါပိုင်နေလို့ငါထက်မှတ်နေနာသူသဘောလားရှိပါလားသူကသူဒုက္ခဝေဒနာခံစားလိုက်ဒုက္ခဝေဒနာခံစားလိုက်နာဖြစ်ပြနေတဲ့သဘာဝလားရှိပါလ
ดุขเวทนาดุขจิตตาที่ปေါ်ลาတော့นามขันธ์ธาติมาล่ะทุกข์တော့ดุขันธ์ธาပါล่ะนาที่จะတော့ပြေကပါล่ะนาที่ก็ပြေကတော့လည်းသူနေသလားတဲ့မနေနိုင်ဘူးတဲ့ရုပ်ဖောက်ပြန်တဲ့ဒီကွာပြီးပြေးလိုက်ကြတာပါလားအဲ့တော့ဩဒုက္ခเวทนาဒုက္ခเวทนาဒီနှစ်ပါးပဲရှိပါလားနာဟာဒုက္ခเวทนาခံစားလိုက်ဒုက္ခเวทนาခံစားလိုက်နာလည်းဖြစ်ပြနေတဲ့သဘာဝပါလားဆိုတော့နာဖြစ်ပြနေတယ်နာဖြစ်ပြမြင်လာပြီနာဖြ
ကိုထားတယ်နိယမနေတော့ဘူးကျပါဘောတော့ကိုက်ထားတယ်ပြက်သွားတယ်ကိုက်ထားပေါ်တော့ကိုက်ထားတယ်ပြက်သွားတယ်အောက်နာပေါ်တော့လည်းအောက်နာပြက်သွားတယ်နာနဲ့ယုံနဲ့ဟာပြက်တောက်နာပေါ်တော့တောက်နယ်လို့ခံစားတဲ့နာပါလားတောက်နာပြက်သွားတော့တောက်နယ်လို့ခံစားမှုနာငါလည်းမရှိပါလားဟိုနာနဲ့ယုံနဲ့တထတိပြက်တထတိပြက်ပါလားနာငါလည်းဖြစ်ပြက်ယုတ်ကလည်းဖြစ်ပြက်ပါလားဆိုအဲ့ဒီမှာဖြစ်ပြက်တော့ဘူးအဲ
ပရမတ်သဘာဝဆိုတဲ့ယုတ်ပြီပါလားဖြစ်ပြနေတဲ့သဘောပြီပါလားအဲဒီယုတ်ဒီဟာဖြစ်ပေါက်ပြန်ဖြစ်ပြနေတဲ့ပေါက်ပြန်တဲ့ယုတ်ကပေါက်ပြန်တည်တဲ့သဘာဝကနာငါညှို့တည်တဲ့သဘာဝပါလားဒီယုတ်နဲ့ဒီနာတထတိဖြစ်တထတိပြပါလားယုတ်ကလည်းကိုင်းပြလို့မရနာငါလည်းကိုင်းပြလို့မရပြစ်စုံပါယုတ်နာပါလားယုတ်ပေါက်ပြန်မှဒါနဲ့သိမှုလေးကပေါ်ရပါလားအကြောင်းအားလျော်စွာတိုက်ခိုက်တဲ့အချိန်
ยุคเนี่ยนานเนี่ยปรมัตถตบาวะยุคสุราภพญาณนี่ได้ยุคก็เลยสัตตะဖြစ်နေပြီသိမှုသဘောတွေကလည်းဒီဝိညာဏခံစားလိုက်ဒုက္ခဝိညာဏခံစားလိုက်ဒုက္ခဝိညာဏခံစားလိုက်သူကလည်းစัตตะဖြစ်နေပြီဖောက်ပြန်နေတာကလည်းစัตตะဖြစ်နေပြီဒီပညာယုတ်ကြီးကလည်းအနတ္တတုံးကြီးကလည်းစัตตะဖြစ်နေပြီပြညာပရမဟုတ်တယ်ဟောတကြီးပညာယုတ်ကြီးအနတ္တတုံးကြီးတကြီးဘာမှမဟုတ်ဘူးဒီပေါ်အခုသိနေတာကပါလေခန္ဓာ၅ပါ
ဒုက္ခတလုံးနဲ့ဝိဇ္ဇာညာပေါ့သစ္စာလေးပါဘွာသဘာဝသစ္စာဆိုတာခန္ဓာကိုယ်အဲ့ဒါတကကြီးယုံနာတို့ဒီသဘာဝလက္ခဏာပညာပရမဝိဘောဘယ်တော့ငါမြင်နေတာအထင်ယုံကြည်ပဲမြင်တာယုံကြည်ကအနတ္တတို့ကြီးကြီးဘာမှမသိဘူးဒီမှာအနတ္တဝိဇ္ဇာညာရတော့တကကြီးဒီမှာဩဒါကြီးမြင်တဲ့ဥဒါအထင်ယုံကြည်ပါလားဒါကြီးအပုတ်တခုတည်းညွှတ်တာကြီးပညာယုံအထင်ယုံကြည်ကိုအနတ္တမြင်နေတယ် အနတ္တမြင်တော့တကကြီးခန္ဓာဒီမှာဒီပညာယုတ်ဒီအနတ္တမြင်တော့ဟိုအပြင်ဘက်တဲ့အနတ္တမြင်တော့ဒီမှာအနတ္တမမြင်ရင်ဟိုမှာမိမယောက်ျားမြင်နေပေါ့ဒီမှာအနတ္တမြင်ရမယ်ဒီမှာအနတ္တဝိဇ္ဇာညာအော်ဘာဖြစ်ဘာမဟုတ်ဘူးတကြီးအနတ္တတို့အပုတ်အစိုးကြီးဒီပေါ်ဥသိနေတာကခန္ဓာ၅ပါးယုတ်နာတဲ့ပါဆိုတာကသဘာဝယုတ်သဘာဝယုတ်ဆိုတာကသဘောပဲရှိတယ်ကြိုက်ပြလို့ရကောင်းတဲ့တရားမ
ปิดเนี้ยนี่แหละก็ปิดเนี่ยสิว่าล่ะอนัตตะโดนอยู่ล่ะไม่มาหอกยอกจ้าหอกได้อนัตตะโดนดิขณะงาบ่ยุ่งน่ะน่ะบ่เป็ดตัวไปโดยดิเนี่ยอยู่เป็ดตรงเนี่ยหอกจ้าปุ๊ดออกมาล่ะอปุ๊ดจี้ว่าล่ะดิอปุ๊ดจี้เนี่ยใช่ป่ะดิอปุ๊ดจี้เนี่ยมีตัวโหลเนี่ยยุ่งน่ะกูเลยบ่เอ้อนี่ดอกดิอปุ๊ดจี้ไว้ใจอนัตตะเนี่ยมีผู้ที่เป็ดขณะขณะจะงาบ่หาลิโดย่าอีตาบ่ขณะขณะดิคักๆเออๆเอ้อดิโ
ဒီနေ့ကျင့်တဲ့ဘောဒီနောက်တာအနာတတုံကြီးအပုံတို့ကြီးမြင်ပြီးပြည့်မြင်ပြီးပြည့်သွားပြီပြည့်ပြီးပြည့်သွားပြီနောက်တာပရမတ္ထသဘာဝသူ့လက္ခဏာ၅ပါးယုံနာနှစ်ပါးခန္ဓာ၅ပါးပဲမြင်တော့သူ့လည်းပါရှိတယ်ဝေဒနာခန္ဓာရဲ့သိညာခန္ဓာရဲ့သင်္ခါရခန္ဓာမနောဉာဏ်ခန္ဓာနာမ်ခန္ဓာ၄ပါးယုတ်တရားခန္ဓာ၅ပါးယုံနာနှစ်ပါးပဲသူ့ကဒါပဲရှိတယ်သူ့ပါရှိတယ်ဝေဒနာတွေပဲ
Sabawa yuk sabawa na. Tu malah pasi dah. Widna yuk widna tu widna kebe sudah kena ngapa. ขาได้ไม่ไปได้บ่เอาเนี่ยเออขาได้ไม่ไปได้ไปเอาสุดกระจายไปเอาสุดไอ้ดูไปนี่สุรุจิขันธ์5บาตะนี่รู้จริงตลอดกาลหมดไปเนาะไอ้ดูขันธ์5บาเนี่ยมีแต่ออกเวรณะขันธ์เตญญะขันธ์เตขาได้ขันธ์มโนญาณะขันธ์นังขันธ์4บายุติยะขันธ์5บายุคนะ5บาล่ะที่ยุคเนี่ยตีนน่ะผิดนี่เป็ดผิดนี่แต่องค์ตาอาภิญยุคเอไอ้ตัวขันธ์5กูมาขันธ์5บายุคนะ5ตีนี่สุรุจิตะกาจี้ ญาติยะและขันธ์5บานาก็และขันธ์5บาปัสสะก็และขันธ์5บาโกตุยก็และขันธ์5บานั้นลงตัวปิติกิริยาและขันธ์5บาอยู่เอ้ยนี่ดูขันธ์5บาโกตีนี่สุรุจิตลอดหาลงไปอ๋อญาติเนี่ยเอาญาติเนี่ยอเส้นเนี่ยปอกตัวได้ทีนั้นน่ะปอกตัวเวรณะขันธ์5ล่ะผ่าบ่าวผ่าบ่าวเนี่ยญาติเนี่ยอเส้นเนี่ยปอกตัวจะยุบๆขึ้นติไก่ขึ้นไก่ไล่แต่ก็ผ่าบ่าวเนี่ยผ่าบ่าวขึ้นไล่แต่ก็นานะบัวที่ตีลงนั้นเนี่ยก็เวรณะขันธ์5ไล่แต่ เนาะไอ้ตัวเวทนาเวทนามันไม่ติยุบจุมาไม่ติတော့เบลุဖြစ်เลยเด้อทิ้งยุบเนี่ยญัตติยุบเนี่ยคิดไก่ไล่แต่เฉยๆน่ะปะปอกตรงไล่แต่ก็น่ะปะปอกตรงเนาะผ่าผ่าผ่าผิดไปแล้วตีลงนั่นเนี่ยก็เวทนาขันธ์5ไล่แต่เวทนาขันธ์5ไล่แต่พอมาปัญญาสิทธิ์สิทธิ์ก็ไล่เบลุไล่เลยเด้อเวรณะขันธ์5ผิดนี่นั่นก็เวทนาขันธ์5นี่เวรณะขันธ์5ก็ไม่ติတော့ปัญญาสิทธิ์สิทธิ์ก็ปัญญาไปเนาะเบลุปัญญาไปเลยเด้อปัญญาไปได้ ไม่มาเลยยောက်จ้าไปปัญญาไปเลยเนาะไม่มาเลยยောက်จ้าไปปัญญาไปเนาะไม่มาเลยลูกปัญญาไปไล่တော့ปัญญาขันธ์ก็ปัญญาไปไล่တော့ไม่มาเลยลูกปัญญาไปတော့อ๋อผุดาไปโฉดาไปล่าดาไปว่าดาไปเป็นดาไปฮะแต่คาได้ก็เป็นคาราอยู่ดิว่าดิขันธ์5บาผิดสิซาริยาบ่เอ้อดิหาโหปรมัตถะตบาวะยุคขันธ์5บายุคนั้นน่ะปาดาดีโลปอกกว่าไปสุรุษิงตะกาจีนิพพานยาพี่ยาขันธ์5บาดิมันมีบ่ ญาติอะไรขันธ์5บาผิดนี้นาอะไรขันธ์5บาผิดนี้เนาะนาอะไรเนี่ยนายกเนี่ยตาละอาการอียกเว้ยยกยกขึ้นติไก่ไล่ได้เฉยๆตีลงนั่นเดียวก็ตีไล่ตาไปสิเนาะตีไล่ตาเวทนาขันธ์5ไล่ตาไปสิเวทนาขันธ์5ไล่แต่พอว่าติญญะขันธ์5ก็ปัญญาไปจ้ะเบลุติญญะไปแล้วลองติญญะมาไปก้าตามไปเลยยันตามไปไม่มาตามไปยกจ้าตามไปเลยอ๋อติญญะขันธ์5ปัญญาไปเลยขันธ์5ก็ไม่มีขันธ์5ก็ไม่ใช่จ้ะโหอ่าเตียนนี่ดิตันนี่ก็จอตันยาบ่เลยใช่เออ
เวทนาฉုပ်ตัวเลยเวทนามันดีเหรอล่ะดีเหรอญัตติเนี่ยโหอเส้นเนี่ยป้องส่งไล่ได้จริงอ่ะเวทนามันดีเหรอถ้าโหเวทนาขอไปปาเนี่ยได้ตะบี้တော့ไม่ดีป่าวเปียอ๋อมีไล่ได้ใช่ป่ะเนาะอะไรไม่ได้มีไล่ได้เออตัวจอกนี้ทุกข์ก็ช่วยจักไม่ชื่อหรอกเปียอ่ะตัวจักไม่ชื่อหรอกเออชื่อจักไม่ชื่อหรอกญาณนี่แหละเอ๊ะดียาลุยาล่ะเนี่ยไอ้ตัวนี้ดิဝင်ล่ะเด้อเปียอ๋อๆญาติก้าวไปหาตะกูพ้าไล่ได้เออ ญาติอ่ะก็ชื่อตัวတော့ไอ้ตัวนี้ตัวญาติตัวเลยเนี่ยอ๋อๆญาติก็ช่วยหน่อยดิสัตว์ที่มีชีวิตอ๋อตัวนั้นอยู่ตัวเว้นล่ะวะเนี่ยอ๋อดิโลเว้นล่ะดิอ่ะติ๊กๆเออเสียแยกๆแล้วไปไปเนาะกูป่าวเปียอ๋อไปไปเออชื่อตัวนี้ตัวตะกาจิอไปไปดิเลยมั้ยอนุแม่สุดาป่าเลยแม่ก็เปยละค่ะโหก็ขันละแม่ก็เปยติมาโหขันละเนี่ยแม่มาเปยเว้นเนี่ยยัดหลุยไม่อยากแม่ก็เปยไล่แต่แม่ก็สุดาปัวเนี่ย อ๋อเมื่อสิ่งเนี่ยอเส้นเนี่ยป้องตัวเมื่อสิ่งก็เลยยกป่าล่ะตัวก็เลยอเส้นมาล่ะนปาป้องส่งไล่ได้เฉยคามาตัวก็เพียงเอ่อผ่าป่าล่ะผ่าป่าขึ้นได้เฉยคามปีลุ่นหนันเตียก็ปั้วพี่တော့นปาป้องส่งได้เฉยคามปีลุ่นหนันเตียก็ปั้วพี่တော့ตีหมู่ตบอ่ะเวทนาคามเวทนาขันซ้าไล่ป่าล่ะเวทนาขันซ้าไล่จ้ะดานปาป้องส่งผ่าตาเวทนาบาล่ะဆိုပြီးတော့ไอ้เวทนาဖြစ်အောင်ชุบไล่တော့แม่ก็ปั้วไล่တော့เวทนาဆိုတော့เวทนานั้
ကျင်းနဲ့လည်းမြင်တာကိုရပ်တတ်တယ်တခါကြီးသမာဓိအချိန်နဲ့ဘယ်လိုကြောင့်လဲဆွဲတတ်တာမရှိဘူးတဲ့ဒါကရပ်တဲ့ဆိုတဲ့ဥစ္စာဒါကအချင်းညာရှိတယ်သောတာပန်ကအချင်းညာမရှိဘူးเนาะသောတာပန်ကအချင်းညာပရမတ်ပြည့်ညာဖြစ်ရှိတယ်เนาะအဲ့ဒီလိုဝေဒနာဖြစ်ပြီးတဲ့မျက်စိနဲ့ဝေဒနာမျက်စိနဲ့ဟိုအချင်းယုံနဲ့ပေါင်းစုံလိုက်တာရုပ်ယုံချင်းကြည့်လိုက်တဲ့အခါဝေဒနာဖြစ်နေပြီဆ
jarak. Kodama anjir. Kodama api. Teraga anjir. Teraga api. Anaga anjir. Anaga api. Kodama ngadol. Dima permata terawak. Wisanya. Ya dalu. Dua. Fasa dikit.
ြင်ညာယုတ်ကြီးအနာတတုံးကြီးသတ်သာဖောက်ပြန်နေတဲ့ယုတ်ကသတ်သာသိမှုသဘောလေးကသတ်သာအပိုင်းပြပွဲပြင်ညာပရမကွယ်ကွယ်နေတော့တနေ့လုံးထိုင်နေဘာမှမဖြစ်ဘူးအတ္တပြုတ်နေပြီအစွဲပြုတ်နေကွယ်နေတော့တနေ့တနာယီကွယ်တနာယီတောင်မှမထိုင်နိုင်ဘူးဆိုလို့ချင်းအတ္တမပြုတ်ဘူးလုံးချလာပါကြည့်လုံးချလာပါကြည့်အတ္တပြုတ်တဲ့ပုဂ္ဂိုလ်အစွဲလို့ငါးမမရှိပဲငါနာရည်ရှိသေးလားကဲဒါကနော်ဟုတ်ပါပြီအဲနော်ငါရှိလို့ရှိရင်နားတယ်ရှိပါပြီရှိပါပြီနော်ငါရှိရင်နားတယ်ငါမရှိရင်မနာဘူးရှိပါပြီအဲအဲ့ဒီကကွဲသွားတော့နော်ကွဲသွားတော့ဂျုံနံကကွဲသွားတော့အော်ငါမှမဟုတ်ဘူးလေသူတော်နဲ့သူဖြစ်နေတာပဲဝိဇ္ဇာကြီးအနတ္တမြင်လို့ပြောတာအဲ့ဒါလေနော်ဝိဇ္ဇာကြီးအနတ္တမြင်တဲ့ပုဂ္ဂိုလ်နော်ငါမရှိလို့ရှိရင်နားတော့မရှိငါရှိရင်နားတယ်မခံနိုင်ဘူးအဲ့ဒီလိုငါကွဲငါပြုတ်တာကဘယ်လိုပုဂ္ဂိုလ်မျိုးပါပြုတ်တယ်လဲဆိုတော့ဒီမြင်ကြည့်ကသာသာဖောက်ပြန်နေတဲ့သဘာဝရုပ်ကသာသာသိမှုသဘောလေးကသာသာအော်ဒါကဥပါဒာရုပ်ပဲနာအာယုံကြောင့်နာရီဆိုလို့နာနေတာသိညာလေးနဲ့ငါခန်းနေရပါလားဆိုသိညာပြုတ်သွားဝေဒနာကိုသိညာပြုတ်သွားအဲ့ဒီမှာအထင်ညာတော့ဒီဝေဒနာကိုသိညာပြုတ်သွားခြင်းကြောင့်ငါမရှိဘူးအဲ့တော့တနေ့လုံးထိုင်နေဘာမှမဖြစ်နေ့ရက်ဆက်ထိုင်နေဘာမှမဖြစ်ငါမှမဟုတ်ဘူးငါနာရီငါရှိလို့ရှိရင်ငါမခံနိုင်ဘူးအဲ့တော့ငါပြုတ်ပါကဘယ်လိုကြောင့်ပြုတ်တယ်လဲဆိုတော့ဉာဏ်ဉာဏ်ကြီးကသတ်သာပရမတ္ထသဘာဝရုပ်ကသတ်သာသိမှုသဘောကြီးကသတ်သာသုံးခါနာကိုယ်ဝဲနေတော့ဟောသူသဘောနဲ့သူဖောက်ပြန်နေတာပဲဉာဏ်ဉာဏ်ကြီးကလည်းသူသဘောနဲ့သူပရမတ္ထသဘာဝရုပ်သိမှုလေးကလည်းသူသဘောနဲ့သူသတ်သာပြီပါလားဆိုတော့ငါမရှိတော့သတ်သာပြီဖြစ်ဒါကြောင့်မလို့ယုံနာအခုယုံနာကွဲကြပါလားလို့ဒီလိုမေးလိုက်တယ်ယုံနာကွဲပါလားဆိုတော့သိတာနာဖောက်ပြန်နေတာရုပ်သိတာနာလို့ဒီလိုပြောတာတော့ကလေးนี่ตื่นท่าเลยย่ะเด้ดกายเนี่ยเนาะไม่อยากหรอกย่ะขานากูชุบไล่ลงเช่นปรมัตติญญาอไปยักเวเนี่ยเอ้ดิโดมางาปยุบมาดิโดปยุบมาอเปล่อมาตีกานี้เซ่ๆจ้ะดกาจี้ดิมาลาได้มั้ยดิวีล่ะงาไม่ปยุบลงเช่นงาปาบ้อมาบ่เนาะฎัจจิเลบายลักษณะตบผ่องจังเลยดกาจี้ปทุวีตอาบอดะตีโซตะวาโยตะฎัจจิเลบายลักษณะตบหาเพียงปทุวีตกะตัดออกมั้ยดกาจี้เนาะอกูเลตบายจับဝါယောတဝါယောတဝါယောတဟာဖြင့်ဖြတ်လာပြီဆိုလို့ချင်းပထဝီဓာတ်သမဲအာဘောဓာတ်ကသမဲဒီသောဓာတ်ကသမဲဝါယောဓာတ်ကသမဲဓာတိလေးပါဟာဖြင့်တဏှူဥဆောင်တက်လာတဲ့ယုတ်ကတော့တက္ကစီသမာပဲသပြီဆိုတော့ပထဝီဥဆောင်တက်လာပြီဆိုနောက်ကအာဘောလည်းပါတယ်ဒီသောလည်းပါတယ်ဝါယောလည်းပါတယ်ဓာတိလေးပါပဲတပြိုင်တည်းချုပ်အဲ့တော့ပထဝီဓာတ်ကသမဲပုဂ္ဂိုလ်ကအခုကတည်းကယုတ်နာမမကွဲတဲ့ပုဂ္ဂိုလ်သမာဝဏ္ဏမှာသမာတတိသမာသမာတိသုံးပါးမှမရတဲ့ပုဂ္ဂိုလ်ဟာဖြင့်ပညာပြီလိမ့်နေတာတော့တခါကြီးခန္ဓာကိုပထဝီဓာတ်ကသတ်ပြီးတင်းလာပြီးတင်းလာတဲ့တောက်လာပြီးတောက်လာလို့တခါတော့မွေးတွေလည်းခိုင်းလာပြီးတခါတော့မပြောလိုက်ငါတော့ပြရတော့မှာပဲမွေးတွေကတော့ခိုင်းလာပြီးတခါမပြောနိုင်ဘူးအဲ့ဒီလိုပြန်နာလေးပြလိုက်ရင်ကွာနေရပဲဥပါဒံဖြစ်ပြီဒီလိုဖြစ်မှာမဟုတ်ဘူးအဲ့မဖြစ်ရင်ကောင်းပြီဒီလိုစိတ်ကအကြပဲကိုအဲကိုဒီလိုဖြစ်နေဖြစ်နေဒီလိုစိတ်ကတခြားခွေ့ခွေ့ထွက်တော်လို့ရတယ်အဲ့ဟုတ်တယ်ဒါကယုံနာကွဲတဲ့ပုံကိုရတယ်တခါကြီးမဟုတ်ဘူးယုံနာကွဲတဲ့ပုဂ္ဂိုလ်ဟာဥပါဒာယုတ်ချုပ်ရလိမ့်မယ်လို့ပြောတာတင်ပါတင်ပါသူ့ဟာသူဖြစ်နေတာပဲဒါဟောအန္တများသိတယ်အတိကိုတခါကြီးကိုခွဲနေတာတင်ပါဗျာတခါကြီးပြုတ်နေတာကတော့တခါကြီးစိတ်ပြီးမှာပေါ့တင်ပါငါသိရင်လွတ်ပလားဆိုတဲ့ဥဒါကိုစိတ်လေးကိုစစ်လက်ပြီးပါတယ်အရိယာသူတော်ကောင်းများလားသိတယ်လို့တော့ပြောလို့မပြောရပါဗျာအဲ့ဒီတော့ကိုစိတ်ကလေးကိုစစ်လိုက်လို့ချင်းဒီဝေဒနာကိုငါဥပါဒာပြုတ်ပလားဆိုတဲ့သဘာဝလက္ခဏာကိုမြင်ဖို့အရေးကြီးတယ်နော်အဲဒီတော့ဒီဝေဒနာပေါ်ကငါရှိသေးသလားနာတာများရှိသေးသလားဟောတာပန်ဆိုတဲ့ဥစ္စာကအချင်းညာကိုတောင်းအတ္တဒိဋ္ဌိသက်္ကာယအတွေ့ပြုတ်တယ်လို့မြတ်စွာဘုရားဟောထားတယ်မဟုတ်လားတခါကြီးပုဂ္ဂိုလ်ကိုစွဲတဲ့အတ္တဒိဋ္ဌိသက်္ကာယအတွေ့ပြုတ်တယ်တဲ့ဝိသိကိစ္စပြီးနေတာပဲတယ်လို့ဟောတာပန်များဟာဒီလိုစာရင်းညာပါတယ်မဟုတ်လားပါတော့ပုဂ္ဂိုလ်ကိုစွဲတာဘာတွေစွဲနေကြကြလဲတွဲနေတဲ့ဥစ္စာဟာဖြင့်ကိုကိုကိုတတိတိပါးဤလက္ခဏာတော်ဖောက်ပြန်လာတဲ့ဟာအဲ့ဒါကိုတွဲတာတခါကြီးငါနာရင်ငါကိုယ်ကလေဖြတ်တယ်ငါကိုယ်ကကြိုက်တယ်ငါမျက်စိကမုံနေငါရင်ထဲကကြက်တယ်ငါမောတယ်အဲ့ဒါတွဲတာနော်နော်ညာရတော့ဒီလိုကြီးကြီးတာဘုရားကိုကပြုတ်ပြီမဟုတ်ဘူးလေဟိုတခါကတွဲတာပြောတာပါတခါကြီးကိုဟောတွဲတာကိုပြောတာတခါကြီးရဲ့တခါကြီးကိုပြုတ်တယ်မပြုတ်တယ်ဦးစင်းကမသိဘူးပေါ့နော်အဲ့တော့စွဲတာမစွဲတာကိုဦးပဇင်ကပြောတာသက်ကာယပြုတ်သလားမပြုတ်သလားဆိုတော့ကိုယ်စိတ်ကလေးကိုစစ်လိုက်လို့ရှိရင်ငါသိရင်ဒီဝေဒနာတန်ကျက်ကိုသမာဝါယမသမာတတိသမာသမာတိသုံးပါးကိုရပါလားဘယ်လို
Atikamle parmesan yumla, dutiya san yumla, tatiya san yumla. Di wedana ko belo yumle, upadan pyo aw lut de niya ni belo yumle so de utta ko a ti tu tabawa ko mye ya ma. Di wedana ko upadan ma pyo lo shin a be lut ba ma. Lut ba ma. Nya taw ya ho ra u zin ho ra ma. Awaita de tana de upadan bowa sa ti de. Wedana tana upadan bowa sa ti de. Nyati ta mai set de pye let de twa kle ne. Nan kle ga na de lu nyu lai lo shin yogari nga raw na de tin kha. ညတော့ပြဟောတာဥစဉ်ဟောတာမဟုတ်ဘူးညဒါကြောင့်လူသေးတယ်လူရှိတယ်လူမဟုတ်ဘူးတခါကြီးဘာကြောင့်မဟုတ်တယ်လဲညစိတ်တမိတ်ဖြတ်တဲ့ပြက်လက်တဲ့အတွက်ကလေးကိုဒီမှာပွားပြီးတော့ဒီမှာနားတယ်ငါတော့တင်းလာပြီဥပဒနာညာသူမတင်နိုင်တော့ဥသမာတိသုံးပါမရဘူးနော်မရတော့ဒီဝေဒနာဘောကိုဥပါဒံဖြစ်မှာပြရအောင်ပါ เตยมาตูได้กูอ่ะตบเอาเหมือนเตยมาจอกล่ะดิเตยจอกเลยเมียอ่ะไม่ย่าหรอกตะกายเตยมาจะจอกล่ะดิบวรนาผิดดิอุปาทานผิดดิยุคกะตูตะโกเนี่ยตูผิดดิกังกายนี่จุ๊ดเลยตูไม่ดิกังกายนี่จุ๊ดกูไม่ติดตัวตูเตยมาจอกเตยมาเลยจอกดิเสี่ยวเหวินขอไปจ๋าผิดล่ะเสี่ยวเหวินนะเสี่ยวเหวินขอไปมาเลยตูได้กูอ่ะเจ้าบีหมดล่ะใช่มั้ยไอ้ดอกชื่อ ไอ้อริยะตุรโกงเนี่ยเสียเวรปองไข่มาอุตระเยอะใช่มั้ยเนาะกังกายยุโยงนี่กังกายยุโยงนี่อริยะตุรโกงเนี่ยงาเปรนี่ตีมั้ยสรเปลาตีมั้ยเปรนี่ตีมั้ยสรตีกังกายยุโยงตัวนี้ตีตัวนี้ไว้สัญญาณยะตัวนี้เยไว้สัญญาณยะตัวจริงจองงาเตยนี่ตะไบไม่ต้นแน่ดอกออกมาท่าได้ไหนจ๊ะบาจ่องเลยแหละอุปาทานยุโยงลูกใช่มั้ยอุปาทานยุโยงลูกงาเกยยังตะไบไม่ต้นแน่หิ ง่ามาปูเน่ดอกอีญาตวะพะยะโกโรเมียติกะตาเรเมียตะกายิมะเปียวล่ะกามากิเลสากามากามตัณหากามกิเลสายุปะตัณหายุปะกิเลสาอายุปะตัณหาอายุปะกิเลสานัตถีตวาระและเสยยะมานะเสยตวาระและเสยนิพพานตวาระและเสยอเปเสนาและเสยอเปเสนากะอวิชชาเสยนิพพานก็นิพพานตวาระกะวิชชาเสยนัตถีตวาระกะวิชชาเสยยะมานะเสยตวาระกะวิชชาเสยวิชชาเนนิพพานตวาระเสยกะชื่อเดตัตตา ကျမနဲ့သွားတဲ့စိတ်ကသတ်သတ်ရှိတယ်နတ်ပြီးသွားတဲ့စိတ်ကသတ်သတ်ရှိတယ်အပေသိတဲ့စိတ်ကသတ်သတ်ရှိတယ်အဲ့ဒီစိတ်ကလေးအယူကြီးတယ်အဲ့ဒီစိတ်ကဒီမှာစိတ်မှမသိသေးလို့ရှင်နတ်ပြီးသွားနိုင်တဲ့စိတ်မှမသိလို့ရှင်အဲဇမနဲ့သွားနိုင်မြတ်စွာဘုရားဟောတာတဲ့ကာမတိတိသာကာမတနာတဲ့ယူပါတိတိသာယူပါတနာတဲ့အာယူပါတိတိသာအာယူပါတနာတဲ့ဟောမြတ်စွာဘုရားဟောတာလူကတိခုနပေါ်ကိုလူကြီးရ
ဒီလိုမြင်မှာဒီလိုမမြင်လို့ရှိရင်ဘာသာနာပညာရုပ်ကြီးကိုမြင်နေပြီဆိုလို့ရှိလို့ရှိရင်မြင်တဲ့ဥစ္စာမြင်လိုက်လို့တော့ဝါဝါကြီးမြင်ပြီးတွေးခံရင်လို့သိတာ။ဟုတ်အဲ့လိုသိနေရင်တော့ဘွားပြီဗျာ။ဒါကြီးမလို့ဝိပဿနာဟာ
ไอ้ตัวนี้มาตนาญาณกูย่ามาไอ้ตัวเนี้ยตัวพระญาติก็ยุ่งน่ะนับป่าหาตรงชุบมาเด้ยุคขณะนังขณะจีมาเด้ยเนี้ยตัวพระญาติขอท่าเด้นามปัญญาสังฆะปัญญากณะปัญญาสภาวะปัญญาสมุปปัญญาปัญญาอะไรครับเวปัญญาเวปัญญาเด้ปัญญางาจะกูคิดไล่ตาปัญญากูไม่ล่ะเชื่อได้ปกว่าปรมัตถ์เสียแล้วก็อยู่ดาบานี่แหละดิโลไม่ได้ปัญญาสิดิ ปัญญาเมียเชื่อแล้วก็ปรมัตถ์เสียมาวิปัสสนาญาณญาณได้ปกว่าเชื่อเราไหมดาบานี่แหละสรุปเชื่อไอ้นั้นเมียนาบุเชื่ออย่างเดียวปรมัตถ์เสียมาได้ก็อยู่เมียนาก็นำญาติตัวเสียหอดาแล้วเนาะนามปัญญาเจตสังฆะปัญญาเจคณะปัญญาเจสภาวะปัญญาตมุหะคือปัญญาของปัญญาญาติปัญญาญาติปัญญาเล็กเจ้าตะกะเดสภาวะปัญญาที่อมเนี่ยสภาวะปัญญาคือสภาวะตัวเดียวกับอมุ แต่การยุคขณะมาปาจีเดอโมงนี่แต่ประตูยุคโมงนี่นี่ประตูยุคโมงเนี่ยอาปาเลยเดอสมุหะตัวเดอสิ่งยากก็ป้องสุขีดอสมันธนาสิ่งยากที่ป้องสุขีดอสิ่งยากป้องสุขีดอสิ่งยากก็สมาธิสิ่งยากสมาธิสิ่งยากที่เนี่ยตัวพิจารณาเดอสักคนอุดาปารีญาณาอุดาปารีเจียญาอุดาปารีวิดาอุดาปารีอันนี้สิ่งเจ้ามาสิ่งเจ้ามาอันนี้มาสิ่งเจ้าเป็นสิ่งเจ้ามา เวลาเราเห็นเจ้าเวลาเรียนรู้ได้รู้อันนี้เห็นเจ้าบ้างช่วยกันกูมันเนี่ยเอาได้ไงวิปัสสนาญาณวิปัสสนาสมาธิที่ญาณตัวสมาธิสี่หลายเรื่องพวกว่าขันบรรลุเจ้าก็อุ้ยขันอะไรที่อาจจะยังอยู่ที่เจ้าบ้างที่ยังอยู่ที่กับเจ้าเนี่ยขันอะไรที่อาจจะเองยังอยู่ในเกิดอยู่ทุกข์ก็ที่ตัวเมียเนี่ยขันอะไรที่อายุที่เราที่ปุ๊บเปลี่ยนที่ทุกข์เปลี่ยนนี่ละเมียเนี่ยเอริโลเมียเนี่ยวิสุโลจิเนี่ยสมาธิที่ญาณสักคนคนหนึ่ง ไอ้ดีตรงมาขันธ์กูมาเย็นยูยิ่งใส่เกจิโนทุกข์เวทีตัวดิเจียนยูกี่ปงเจียบดิเจียนยูกี่ปงเจียบตัวมาอายุดูดีพยูพยูยิ่งวิ่งดีลองชวนดีดันเนี่ยเดี๋ยวอายุดีอะไรดีนั่งลงเงียบดีตัวพยูพยูยิ่งเงียบดีตัวตะขาเดี๋ยวเสียสังอาเยท่าเดี๋ยวมาลายดูเดี๋ยวลงเงียบดีตัวด่าจิ้งหนี้อะไรตัวเงียนาก็ตัวเจียนยับเลยตั้งมาถ้าก็อ๋ออภูกิบาลาอายุกิบาลาตั้งมาถ้าก็เจียนยับปงเจียบจีสี่นี่ละอภิเจียบาลาตัวสี่นี่เดี๋ยวตัว
dilu parama pinya twe mi do daga ji khanda ma poun pye ji myin ni bi de ayu li myin ni ba apou ji ye the ye 15 ye tha de apou ji lo myin ni do daga ji khanda ma apou ko to ji myin do daga ji daga ma ji la ma chi daw eh daga ma chi lo chi ya da lo ka lo mo myin ya daga ji khanda ma 10 ye 15 ye tha de apou ko to ji myin ni bi so da lo ka lo apou ji le myin do wipadana nan nan jo tai apou ji myin na a pye ji myin da ma wipadana no ayoji myin ni bi de khanda ko ayoji myin da lo ka lo ayoji myin na da lo ka lo ayoju ji twa ni da myin do de oh ayoji ba la mai ma yauk ja ko ma myin do bu ayoji ba twa ni do nat ji ji le jan ayoji ba dhamma na se ji le jan ayoji ba tamadi a chaw tamadi ji nyan tamadi ji nyet ji jet ko kwen pi do jakko udapari de nyana udapari de pinya udapari wisa udapari alogo udapari de nyat twa pya ho da udin ho da jakko kwen pi do myin ya ma gabadi nyet ji nyan kwen chi da lo ma ne myin lo myin ya ma daga ji lo ma ne myin ma chi bu la ai lo yok ji wo myin ni ya ma kwen chi da ayo ji be apou ji be me set tou pya yon sia ji lo myin ya ai da ma kama ki ni da khaw ma lo chu la chaw da la da myin ni kama ki ni da khaw ma wa ma มาเข้ามาปุ๊บไอ้ตัววิปัสสนาญาณยะออกจบเนี่ยเปปုံเป็ดเลยปัญญาอยู่ปုံเป็ดนี่ก็ว่าจุฬาฤทธิ์ตะกาจิเนาะจุฬาไล่ไปเปลี่ยนๆนี่วิปัสสนาญาณဆိုတာนานညွတ်တဲ့အချိန်မှာတကားကြီးအခုနေစိတ်ကလေးကနေပြီးတော့နာညွတ်ရအပြည့်မြတ်တာမန္တလေးညွတ်လိုက်ကြတယ်အာယုံလေးနဲ့မန္တလေးကိုညွတ်လိုက်ကြတယ်မန္တလေးမှာအဲ့ဒါပုံပြည့်အကောင်းကိုမမြင်တော့ဘူးဒီတိုက်ကြီးညွတ်လိုက်ကြတယ်တိုက်အပုတ်မြင်နေ
ပြင်းရတယ်ပရမဂုတ္တရာကြီးကိုကွဲပြမှာနော်အဲဒါညင်နာကတော့ပြင်းရပဲတကကြီးပြင်းရတယ်ပရမဂုတ္တရာကြီးကိုကွဲပြမှာနော်အယူကြီးပါလားလို့သံဃာကြီးထားကပြင်းရမြင်းနေတာကသံဃာနာအဆိုင်ခဲကြီးကိုမြင်းနေတာခဏကြီးကိုမြင်းနေတာကပြင်းရမြင်နာကတော့ပြင်းရလက်မှတ်တာကတော့ပြင်းရအပြက်ကိုသိနေတယ်အပြက်ကိုမြင်းနေတဲ့သဘောတရားကြီးကပရမပြင်းရပေါ်ပရမကြီးပြင်းရစွာဗျာအဲရှင်ဖြစ်တဲ့ကဟုတ်တာဒီဟန္တာ
တော့ဟိုတော့ဟိုတဲ့မြတ်စွာဘုရားလက်ထက်တော့သုတ်တာမှာသွားပြီးတော့ညဟုတ်
ตะกูเนี่ยดิเดหมูละตะกาเนี่ยอปูจี้กูกายะบัวชู่เนี่ยดิอายุดิกูชู่เนี่ยดิเอ้กูอีขันธาตัดกูตมาธิติญญะตมาธิติญญะสิเอกกตะอัจจะตะเพตะกูนางาหญ่อเนบีเดตมาวะยมาตมาติตมาตมาติตรงบ่ากูยะโลขันธาตัดจี้อัจจะจี้ตะเพตะกูหญ่อโลนางาหญ่อกั้นหญ่อได้อัจจะจี้หญ่อเนรอเดเออดิมาเนเนรอเอ้ยรออีกกตะยะอีกกตะยะโดมาอัจจะจี้หญ่อต่อมาอัจจะแม่จะโดเดดิมาอัจจะหญ่อตาอัจจะแม่เลอะก้าวบ่หญ่อต่อกู อเปญแม่หญ่ดอเลยดีมาอเปญหญ่ดอเลยอเปญแม่แลอะก้าวบ่หญ่ดอกูเจ้าครับอเปญแม่หญ่ดอเลยดีมาอายุหญ่ดอดาอีกกระดาตีนี่พี่ตมวะยมาตมาติตมาตมาติ3บายะนี่อเปญหญ่ดาพี่อายุหญ่เนี่ยดีอายุหญ่กองไกจีอะซาละหญ่อะก้าวบ่หญ่ปုံเป็ดจีเนี่ยดีปုံเป็ดจีเนี่ยดอมาดีมาเอกกระดาตีนี่พี่ดาอายุหญ่กระดาตีนี่เอกกระดาตีนดอตมวะยมาตมาติตมาตมาติ3บายะดอกะอเปญแม่หญ่ดอเลยอายุหญ่ดอเลยเนลาละอายุหญ่กองไกจีเปไม่มาหญ่จ
ကျွန်တော်ကတော့ဒီလိုမျိုးပြောတယ်အာအယိုးတွေကြီးပဲဇမားနဲ့သိကျင်တဲ့အယိုးကြီးဇမားတိတိညာအဖုံမြင်ရပြီနတ်ကြီးနဲ့မြင်ရပြီဇမားနဲ့မြင်ရပြီအဲ့တော့ဇမားနဲ့ပုတ်ပြီးပွားပြီနတ်ကြီးနဲ့ပုတ်ပွားပြီလူကြီးနဲ့အပုတ်ပွားပြီအဲ့တော့တခါကြီးနတ်ကြီးလေဇမားကြီးရဲ့လူကြီးရဲ့ဒုညမဟုတ်လားဒီပုတ်ကြီးတွေမြင်နေတယ်အဲ့ဒီလိုကြောင်ရှိရမှာဘူးပါ ကလေးမြတ်ကြီးပွင့်တည်တဲ့လူများမှာဇက်ကုံဥဒပါရီတဲ့ဇက်ကုံပွင့်ရမှာဇက်ကုံပွင့်တော့မှာအော်အယိုးတွေမြင်နေတော့ညာနေပေါ်လာသလောကလုံးကြာတော့တယ်သလောကလုံးကြာတော့အဲ့ဒီတော့မှာဇက်ကုံဥဒပါရီညာနာဥဒပါရီပညာဥဒပါရီဝိဇာဥဒပါရီအလောဘောဥဒပါရီသလောကလုံးကြာတာပတ်တာလောကတင်တာလောကဩကတာလောကလောကတော့မှာအကုန်မြင်တော့ ဘောလို့ဒီမှာလည်းအယူပါလားနတ်ဒီမှာလည်းအယူပါလားပြမကြီးလည်းအယူပါလားအကုန်ရောအယူစွာဘာမှမရှိပါဘူးသဘာဝဖြစ်ပြနေတဲ့သဘောညာပါပါဆိုတော့ကဏမရှိသေးဘူးဒါပြညာပဲမြင်သေးတယ်ဝိပဿနာညာမရှိသေးဘူးဝိပဿနာညာမရှိသေးတဲ့တကကြီးပြညာမသိသေးဘူးပညာမဟုတ်သေးဘူးဒါကဝိပဿနာညာပညာဆိုတာကတော့ဟောတာပါညာသရနာအနာဂါကြီးတမပညာဖြစ်တာဘယ်လိုပညာဖြစ်သွားလဲခဏသေးသွားအယိုးဒီအသားဒီအဖုတ်ဒီမမြင်တော
ตาก็ไม่เห็นหรอกกูใจดีๆเป็ดเป็นดีๆตะมุบเปียเป็นเนี่ยต้อตองป้ามันไม่เห็นหรอกกูตะโลกกันหมดไอ้ตัวตะกาจิดีอหมุ่งนี่เป็ดတော့กามกิริตาไปได้ไม่มายอมจ้ามาไม่เห็นหรอกใช่มั้ยไม่เห็นหรอกไม่ใช่หรอกมาไอ้ตัวมากามกิริตาไปมาใช่มั้ยเอ้กนาจิเนี่ยทุกคนเจญญะกนาจิพระมกนาจิมายุ่งหนันนะป้าต้องชุบมานี่ก็กว่ามาตะกาจิ ဒီကနေ့တဲတဲ့ကျတော့အာယုန်ဒီပေါ်လာပြီလို့ချင်းပြန်အထက်နာညှို့လို့ရုပ်သာတိဖြစ်နေဦးမယ်အာယုန်ဒီပေါ်လာတဲ့အချိန်ကကျတော့အဲ့ဒီတော့မှကိုလာရမယ်ကတိကိုအဲပုံမပြတ်တော့ဝိပဿနာဉာဏ်ရမရတော့ပုံမပြတ်တော့တကားကြီးထွေးခံမြင်လို့ထွေးခံလို့သိရင်ဒါနာလားအနှံ့မြန်းနာအပြည့်မြန်းမသိလိုက်ဘူးထွေးခံမြင်ထွေးခံသိလိုက်တာနော်ယောက်ျားနေယောက်ျားသိလိုက်တာတိုက်မြင်တိုက်သိလိုက်တာ နောက်မှသာလေရလို့ရကြရမှာခဏဦးစိတ်ကလေးကသွားသေးလိုက်တာညှို့လိုက်တာပဲနာအဲဖြစ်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 အနာအပြည့်များအဲ့ဒီတော့ဒီပြညာယုံကြည်ကိုအဲဝိပဿနာဉာဏ်ရအောင်မှာဖြစ်နာမပညာသာသနာပညာကဏပညာသဘာဝပညာဆိုတာပညာလေးချက်ကိုမြောက်ရှိတာပညာလေးချက်မြင်ပြီးဆိုလို့ရှိရင်တကားကြီးပုံပိုးနေပြီဆိုလို့ရှိရင်ဝေဒနာဖြစ်နေမယ်ဟောတာဘာငါပရမတ္ထသဘာဝရုပ်ကိုတော့ဒုက္ခသစ္စာပိုင်းတယ် ตรากังก็ดิอายุสุอตาสุก็ไม่จิตเวเน่ไม่อยากญะไม่อยากดิปုံเพชรจี้ก็ไม่ชุบใส่ได้อยู่เนี้ยเนี่ยเสียใจอ่ะเว้ยญัตติแท้ก็เนี้ยเนี่ยน่ะเนี่ยย่อเนี่ยญะย่อเนี่ยป่วนจี้ได้เนี่ยไม่ถ่าเลยเนี่ยตะล้อกะลงเนี่ยเดี๋ยวเสียใจไม่จี้เจนเนาะเวทนาขึ้นนี่ญัตติไอ้ดิโหลจะมาเวทนาขึ้นถ่าดิใต้จี้นี่โหลอ๋อช้อตาเนี่ยเวทนาไม่ขึ้นกูเวทนาสักครั้งก็ตะกาจี้เปล่าน้อตาใช่มั้ยดิโหลอปอวะโตจี้ได้
ကြည့်ဝင်မနာသာကြည့်ကိုမြင်နေတော့မှအဲ့ဒီမြင်တဲ့အကျင့်ရချုပ်အဖြစ်ကြီးကိုမြင်တော့မှအဲ့ဒီမြင်တဲ့ဥစ္စာကိုဒုက္ခတစ္ဆာပဲ။အော်မြင်ရတယ်ဥစ္စာလည်းဒုက္ခပါလား။မကြည့်ခြင်းတည်းလည်းမနေရပါလား။မမြင်ခြင်းတည်းလည်းမနေရပါလား။အော်မမှတ်ခြင်းတည်းလည်းမနေရမှတ်နေရပါလား။သူမြင်နေရပါလား။အော်မြင်ရတယ်လည်းဒုက္ခပါလား။နှစ်ပါးပေါင်းဖြစ်သွားတာဝိညာဘာသာဆိုတာအဲ့ဒီမှာဝိညာဖြ
ชอดาละดามันเห็นတော့ဘုံပြက်တာမြင်တော့သုခဝေဒနာကိုဒုက္ခဝေဒနာဖြစ်တယ်။ဒါကကြောက်ပါပါဝေဒနာဖြစ်ကုန်။အဲ့ဒီတော့မှမျက်စိနဲ့အရှင်းနဲ့ပေါင်းစုံလိုက်တာဒါလည်းဟိုလက်ဦးတော်မှာသင်ပညာရုပ်ကချောတယ်လာတယ်ဒါတွေကမြင်နေတယ်။နောက်ဒီအရှင်းရုပ်ကဘုံပြက်တော့ညွန်ကြာဆက်တော့ပြည်နေလို့ဝေဒနာဖြစ်။အဲ့ဒါပါလေတဲ့။ပညာရုပ်ကိုအပြည့်မြင်တော့ပါလေတဲ့။အမြင်နဲ့ဒုက္ခသစ္
ไอ้ไก่เนี่ยไม่ชี้ดอกกูเลยนางหญ่เสียชีวิตอะไสไก่ชี้หญ่ไล่ดิมั้ยอะปยาตุ๋ยอะปยาหญ่มาอวาตุ๋ยอวาหญ่มานางอ่ะหญ่ไล่มากูไม่ไปกูตะกาจิอะลงตุ๋ยอะลงหญ่มั้ยอไว้ตุ๋ยอไว้หญ่มั้ยอไว้เนี่ยไม่ตุ๋ยดอกกูอะลงเนี่ยไม่ตุ๋ยดอกกูอะเปียเนี่ยไม่ตุ๋ยดอกกูอะหนีเนี่ยไม่ตุ๋ยดอกกูเนาะบ้ามาไม่ชี้ดอกกูตะบาวะสุดะตะบอญาไปชี้ดอกอหม่องนี่ไปเนียนดิอหม่องนี่ก็เลย
dia aku biar aja. Nian ada dia tuan, beresnya siapa sih tu? Eh itu nian ni, mereka aja wibat nak tu. Nian bi dia, nian siapa aku masih tu. Pon nian bi tu, nangat nian malu lah yang dia tuan. Nangat nian lagi, nian nangat nian malu lah yang dia tuan. Nian siapa sih? Eh nian siapa sih tu macam ni? Tambah wajar tuan, no, lalu juga jahat. Nian siapa masih tu, nian kau jahat. ညို့ပြချင်းညို့နေဦးမှာပဲအခုလည်းညို့ပြပြန်ဌာနာနေအခုညို့ပါဌာနာရှိနေတာဟုတ်တယ်ဌာနာလည်းနာမပညာလည်းမရှိတော့ဘူးဌာနာလည်းမရှိတော့ဘူးကဏလည်းမရှိတော့ဘူးသဘာဝဆိုတဲ့အမှုံနေပဲရှိတော့မြင်ပြီးပြက်နေတယ်မျက်စိတမိတ်ရက်တပြက်လက်တွေ့ရုပ်တင်ကတော့နန္ဒေသတိဟောဘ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 ောအခုပြောတာအကြသေးတယ်အခုပြောတာကအဲကြာသေးတယ်ဒါဟိုအပြက်ညာဟိတာကမျက်စိတမိတ်ရက်တပြက်ဆိုတာပါ လက်တွေ့ရုပ်ရင်းကတော့နန္ဒေသတိဟာပြန်ပွားနဲ့ပြတ်သွားတယ်ဥစ္စာအဲ့ဒါညန္ဒေသတိချုပ်တော့ပြည့်ပြည့်အဲ့ဒီဖြစ်ပြတဲ့ဥစ္စာဟာပြည့်ရုပ်ရင်းကတော့နန္ဒေသတိပြက်လိုက်တဲ့ရုပ်အသိဉာဏ်ကလေးတွေဟာပြည့်ဘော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 ဘ
ไอ้ตัวนั้นอ่ะอยู่ดอกอลงเลยညှို့เสียမရှိဘူးအဲ့ဒီအခြေလက်ညှို့เสียမရှိဘူးညှို့เสียမရှိတော့မအဲ့ဒီမှာနာခရရတယ်တဘာဝရသွားတယ်တဘာဝတစ္စာအဲ့ဒါမှာတဘာဝတစ္စာတဘာဝညှို့เสียမရှိလို့တခါကြီးညှို့เสียရှိညှို့ထားပဲနာကနော်အလုံးမြင်အလုံးညှို့တာအခြေအခြေညှို့တာဟိုရထားလို့မရဘူးအဲ့တော့စိတ်စိတ်တိုင်းထားလို့တော့မရဘူးစိတ်ကညှို့เสียရှိနာညှို့เสียရှိညှို့လိုက်တာတခါကြီး အဲ့တော့စိတ်စိတ်တိုင်းထားလို့တော့မရဘူးအဲ့တော့ဝိပဿနာဉာဏ်ရပြီးတော့နာမပညာတဏှာပညာကနာပညာသမုပ္ပါဒပညာပညာ၄ချက်ကိုမြင်ပြီးဆိုလို့ရှင်သမုပ္ပါဒဆိုတဲ့ပညာကိုဉာဏ်မြင်တာခန္ဓာကိုယ်အဲ့တော့တလောကလုံးမှာဖြင့်အဲသမာဓိဋ္ဌိညာသမာဓိဋ္ဌိမျက်စိစက်ကုန်ပွင့်ပြီးတော့မြင်တယ်တလောကလုံးမှာဖြင့်ဒီကြားထဲမှာတခါကြီးအခုဒီမှာလူသမဏသမဏမြင်ရတာပေါ့ဒီမှာပြည့်နေတာဒီပေါ်ပေါ
ဟောဟောဟောပြည့်နေတာလူသမဏသမာမညာဘုရားမရမညာသမာဓိဋ္ဌိညာသမာဓိဋ္ဌိညာစစ်ခုပွင့်ပြီးတော့ညင်းတဲ့ပုဂ္ဂိုလ်မှသာတဲ့အဲ့ဒီမှာဟောသလောကလုံးမှာပြင်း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 ပ
ตบาวะเสร็จแล้วเนี่ยเนาะไอ้ตบาวะโหยีนี่โดยประมาณนั้นน่ะညှို့เสียชื่อတော့ညှို့တယ်ညှို့เสียမှာရှိတော့တခါကြီးကအဲအမိဝါเนี่ยပရိသတ်နေနေတာယုတ်ကလကလေးอ่ะပြပရမအနုမြေမုံတော့ရှိတယ်ယုတ်တရားကြီးอ่ะအမုံလေးอ่ะတရားဒီအမုံလေးကိုဖြစ်နေတော့ဓာတိမြင်နေပြီညှို့เสียမှာရှိတော့ဘူးเนาะနာမပညာသံဃာပညာကဏပညာတဘာဝပညာတဘာဝ ပေါင်းစုထားတော့သမုဒ္ဒရာကပေါင်းစုထားလို့ရုပ်ကလကလေးတဲ့အတိတ်တမအတိတ်တမဖြစ်ဖြစ်နေလို့အဲစဉ်တိုက်ကြီးပြက်နေတာကိုပြက်မှမသိတော့ဓာတိအပြင်သံခန္ဓာကြီးကိုမြင်နေကြတရားကြီးဘာမှမဟုတ်အဲ့ဒီအမုံကြီးပဲမြင်နေပြီဆိုတော့ဓာတိကြီးပြန်ညံ့နေ
เออถ้าอย่างตะกาจีขันธ์มาเอ้ปัญญายุคนี้ก็ปုံเปียออกชุบดิปัญญายุคนี้ปုံเปียไปဆိုလို့ရှင်ตะกาจีဒီမှာတော့ကတော့ပုံပြီညီမရဲ့မမြင်တော့ဘူးနတ်ပြေလည်းမမြင်တော့ဘူးနတ်ပြေမြင်နတ်နတ်သမီးမြင်နတ်သမီးညှော့ရင်ညီမရဲ့မမြင်တော့ဘူးတကာကြီးနတ်ပြေလည်းမမြင်တော့ဘူးငရဲ့ပြေလည်းမမြင်တော့ဘူး ลูกเกเรมันเนี่ยเนาะลูกเกเรมันเนี่ยตะบาวะโดดอ่ำหม่องเนี่ยไปผิดเสียผิดๆๆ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 ๆ
อวิชชาตัณหาเด้อวิชชาไม่ใช่ตัณหาไม่ใช่ตัณหาไม่ใช่เนี่ยเป็นอุปาทานไม่ใช่อุปาทานไม่ใช่โลชิยบวชไม่อยากบวชไม่อยากโลชิยสาธิชีบ่อุปาทานจริงๆอุปาทานอยู่ใช่อุปาทานอยู่เปาะสงไอ้คณะที่ออกชื่อคณะที่ออกนี่ตัวนี้โลชิยตะกาจีนอกกูอติตะภาณนอกตาสาธิไม่ใช่ตัวบ่จังไม่ใช่ตะเลยเด้ญาติตัวพญาก็ผิดควินชีก็ผิดควินชี ผิดควินชีก็ผิดควินชีเนาะผิดควินชีก็ผิดควินชีขันธ์5เนี่ยอยู่ที่ปုံมาไม่เป็ดได้เลยสิผิดเนี่ยได้เลยสิเนี่ยนอกจากอติสัตตปาสาธิที่อุบเวผิดควินชีก็ผิดควินไม่ใช่ขันธ์5ที่ปုံเป็ดตัวแล้วกณะเจตัวแล้วนอกจากอติสัตตปาสาธิผิดตัวนี้ไอ้ตัวผิดควินปုံไม่เป็ดได้เลยสิเนาะก็ผิดอุบเวอติสัตตปาสาธิผิดอุบปုံมาไม่เป็ดได้เลยไอ้ตัวนาสาธิ จะมาสาธิเสียอุ้มปุ่มเปียเตลุวิปัสสนาญาณยะได้ปุ๊กกว่าတော့အပေလွတ်ပါလေအဲ့တော့နတ်ဇာတိဇမဇာတိဆိုတာကတော့ပုံမပြည့်သေးလို့တခါကြီးချောတာလေးညင်ညွှတ်လိုက်ပါဘုနတ်သမီးလေးညင်ညွှတ်လိုက်ပါဘုနာအဲ့တော့ဝိပัสสนาญาณရတဲ့ပုဂ္ဂိုလ်ကတော့ဒီမှာကောင်းတဲ့သုခတိလာမှာဟုတ်သူကဉာဏ်ရတာပြီးဝိပัสสนาญาณရတာဝိဇ္ဇာဉာဏ်ရတာဝိဇ္ဇာဉာဏ်ရတာလည်းပေါ်လာတဲ့ဝိပัสสนา ဝိဇ္ဇာဤအနတ္တဝိဇ္ဇာဤဉာဏ်ရထားတော့ခန္ဓာပြက္ခာနေကြတော့အရိယသူတော်ကောင်းများကသမာသမာဝါယမသမာတိသမာဓမ္မတိသုံးပါးရထားတဲ့ပုဂ္ဂိုလ်ကတော့အဲဒါကြောင့်အရိယသူတော်ကောင်းများကအဲဘယ်ဟာကိုအာကိုထားလဲပြစ္ဆုတ်ပါအာကိုတယ်အတ္တဘုဒ္ဓေအကားများကအတိတ်နဲ့အနာကအာကိုအတိတ်နဲ့အနာကအာကိုတယ်ဆိုတာသိလားတကကြီးအရိယကပြစ္ဆုတ်ပါပြစ္ဆုတ်ပါဆိုတာဘာပေါ့လဲ ลงเกเรอ่ะบ่เนี่ยจิตสุปันဆိုတော့ลงเกเรอ่ะจิตสุปันဆိုတာတကားကြီးอ่ะအတိတ်အနာဂတ်ဆိုတာကအတိတ်ဆိုတာကပြတ်သွားတယ်ပြတ်သွားပြီမရောက်သေးတာကအနာဂတ်เนาะရှင်းပါဟုတ်ပါအဲအတိတ်ဆိုတာကပြတ်သွားပြီမရောက်သေးတာကအနာဂတ်จิตสุปันဆိုတာကယုံနာပေါ်လာတာဟုတ်ပြီအခုပြည့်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 သိနေတာကပြတ်စုပါ ပြစ်ဆိုပါယုံနာအရိယသူတော်ကောင်းများပြစ်ဆိုပါအာဟုနာသိရင်ပါအာဟုနဲ့တူမှာအာဟုပြစ်ဆိုပါယုံနာနဲ့အာဟုအန္တဘုလိုတဲ့အကားများကတော့သူကအတိတ်နဲ့အနာကအာဟုတယ်ဘာအာဟုလဲဒါနအာဟုတယ်သီလအာဟုတယ်သမထအာဟုတယ်သရဏမျိုးစုံအာဟုတယ်ငါတို့ဒါနတွေပြုထားတာပဲလှူထားတာပဲအတိတ်ကိုအာဟုဝင်လှူထားတဲ့ဟာကိုဆိုတာလှူထားတာကပြတ်သွားပြီနော်လှူထား ပြတ်သွားတဲ့ရုပ်ကိုပြန်ပြီးတော့တွေးတယ်တို့ရှုထားတာပဲဘယ်ဘယ်တို့ဘာဖြစ်မလဲဆိုတာအဲ့ဒါအတိတ်ကိုတွေးတယ်ပေါ့မရောက်သေးသောကုသိုလ်ကိုပြောအနာဂတ်အတိတ်ကဒါနမရောက်သေးသောစိတ်ကိုကုသိုလ်ကိုသွားပြီးမျောဖို့လိုက်တာကအနာဂတ်အတိတ်နဲ့အနာဂတ်မျက်စောပြဖို့တော့မျက်ကြည့်အတိတ်တွေးရင်တုံ့လုံးမယ်တဲ့မရောက်သေးသောအနာဂတ်စိတ်ကိုတွေးလို့ရှင်ပြန့်လွင့်မယ်တဲ့အတိတ်တွေးရင်ပြန်အ
ကျွန်တော်ကဒီလိုဟောတာလေတခါကြီးအဲ့ဒါတခါကြီးကပြစ်ဆုံးပါအာကိုနတ်ဒီလိုချင်းနတ်ဒီလိုမဟုတ်တော့ဘူးနတ်ဒီလိုချင်းလို့ချင်းလားပြစ်ဆုံးပါအာကိုဗြဟ္မာနဲ့ဆယ်လိုချင်းလို့ချင်းလားပြစ်ဆုံးပါအာကိုနိဗ္ဗာန်လိုချင်းလားပြစ်ဆုံးပါမယ်ဘယ်မှာဘုံကတရားအထူးရတဲ့နေရာမဟုတ်ဘူးဗျာဟမ်
ตกเกียร์อาทุกข์เนี่ยเกียร์ติเกตตัวนี้นับปุ๊บก็อาทุกข์ไม่ได้เลยมะครับเนี่ยอ๋อแต่ก็มาสกาลีเนี่ยเจมานะเทศตัวเดียวสากะปรมาจารย์ดุติยะสันตัตติยะสันสรุฏฏะสันปิมะสันเนี่ยดาริยะตุกกะวาตะ 5 ဒီတော့ကတော့ပရမဇန်တူတရားကံတရားကံသရုတ်တရားကံပြေမဇန်ဒီပြေမဇန်ကြော်သွားလို့နေဝတ္တညာနာပညာဆိုတော့ဒီပုံမှာ၄ပုံရှိတယ်အာယူပါလေအဲ့ဒီပုံကလည်းဟိုတဲ့နေမှာပညာနဲ့မိတ်ဆိုတော့ရုံမရှိလို့နာမရှိနာမရှိလို့ရုံမရှိဒီပုံကပြောရတယ်ဒါဝိညာဉ်နာဟုတ်ဟုတ်ဒီငါ့ပုံဒီမိသားဦးဒီပြေမဇန်ဒီပြေမဇန်နာနေဝတ္တညာနာလေးညာပြောပါရုံမရှိလို့နာမရှိနာမရှိလို့အဲ့ဒါကပညာအာယူအာယူပါ၄